ສະຫວັດດີຄັບທ່ານຜູ້ຊົມ ວັນນີ້ຈະພາກິນກາແຟຮ້ອນເດີ ມາກິນກາແຟຮ້ອນນຳກັນເດີທ່ານຜູ້ຊົມເອີຍ. ພໍ່ໃຫຍ່ມັນເລ່ນກິນກາແຟນຳກັນນີ້ ກາແຟຮ້ອນນຳກັນເດີ ກັບກາແຟດຳຄັບຜົມ. ມາກິນ. ກິນແຕ່ກາແຟດຳທຸກວັນນີ້ ກິນແຕ່ກາແຟດຳ. ນັ່ງຫຼິ້ນຢູ່ໝູ່ ຫຼິ້ນນຳເພື່ອນ ຮອດສາມຖ້ຽວ ບໍ່ ມື້ໜຶ່ງ ຊື້ມາເທື່ອລະຫໍ່ສອງຫໍ່ ຮອດ ຢູ່ບ້ານກາງບໍ່? ຄຳເຂີຍ. ໂອ້ ຄຳເຂີຍເນາະ. ອັນເຂົາເຈົ້າມານີ້ ໃຊ່ບ້ານໃດສອງຄົນນີ້ເມື່ອກີ້ນີ້? ຄຳເຂີຍ. ຄຳເຂີຍຄືກັນບໍ່? ກິນດີແລ້ວກໍໄດ້ເດີ. ນີ້ລະ ຄຳເຂີຍເພິ່ນມາເອົາເງິນເນາະ ເພິ່ນມາແລ່ນເອົາເງິນ. ເງິນອີ່ຫຍັງ ເພິ່ນບໍ່ໄດ້ເງິນ ອສມ ບໍ່? ຂາຍກາເຟ ເງິນ ອສມ. ຂາຍທຸກທີ່ທີ່ມີທາງ. ວັນນີ້ກໍຢູ່ທີ່ ທກສ ຂາມເທົ່າຄືເກົ່ານັ້ນແຫຼະ. ເອົາໄປເຮັດໄປທຳກໍພໍເອົາຢູ່ດອກ. ດຽວໄປຊື່ໆກໍເຊົາ ເຊົາເນາະ. ເອົາໄປຫາມາເຮັດມາສ້າງກໍໄຄເນາະ ເຮັດໄປສ້າງ. ເສຍເປັນປີ ຊື້ງົວຊື້ຄວາຍເອົາໄປລົງທຶນຄ້າຂາຍ ກໍເອົາຢູ່. ດີກວ່າໄປຢືມນາຍທຶນ. ແມ່ນ. ເອົາຫຍັງ? ເອົາຊາເຢັນນົມເຢັນບໍ່? ບໍ່ກິນຫຍັງດອກ. ໂອ້ຍ ມັນບໍ່ກິນຫຍັງບໍ່? ບໍ່ເປັນ. ກິນເປັນ. ໂອ້ ມັນກິນແລ້ວກໍກິນ. ກິນຢູ່ບໍ່? ໂອ້ ກິນບໍ່? ເອົາຫຍັງ? ເອົາອັນນີ້ມາກ່ອນ. ໃຫ້ນີ້ວິສາຫະກິດ ອັນນັ້ນໄປຢູ່ນີ້ ມັນບໍ່ໄດ້ກ່ຽວກັນເດີ ເຂົາບໍ່ໄດ້ເປັນໜີ້ ທກສ ເດີ. ຂ້ອຍວ່ານີ້ ເຈົ້າເອົານ້ຳຫຍັງ? ໃຊ້ໜີ້ອັນກຸ່ມວິສາຫະກິດຊຸມຊົນ. ຂ້ອຍບໍ່ໄດ້ມີໜີ້ ທກສ ເດີ ຂ້ອຍວ່າ. ແມ່ນຢູ່ດອກ. ຖາມຫຍັງຊັ້ນດອກ? ອັນເຕົາແກັສ. ໃກ້ໄຫຼໄຟ. ບໍ່ໄດ້ເປັນໜີ້ ທກສ ເດີ. ອັນນີ້ເວົ້າ ບໍ່ມີ. ອ່ະ ຊື້ແດ່. ເອົາຫຍັງລະ? ເອົານົມເຢັນນີ້ເນາະ. ເອົາໄປໄດ້ ນົມເຢັນນີ້ ແມ່ນ ນ້ຳຊົມພູ ຊົມພູນີ້. ບໍ່ໄດ້ເປັນໜີ້ ທກສ ເດີ ແຕ່ວ່າບໍ່ໄດ້ເປັນລູກຄ້າ ທກສ ອີກຊະດ້ວຍວ່າ. ຕາຍນະ ໂອ້ຍ ຄືນາມສະກຸນຂອງພີ່ນ້ອງກັນນີ້ໂດຍ ພີ່ນ້ອງກັນ. ພີ່ນ້ອງກັນ. ໂອ້ ໜີ້ລາວຫຼາຍ ລາວບໍ່ໃຊ້ໜີ້ ລາວບໍ່ໃຊ້ ລາວບໍ່ໃຊ້. ໂອ້ ເວົ້າກັນມື້ນັ້ນວ່າຊິມາໃຊ້ລາວ ຈັ່ງແລ້ວ ບໍ່ໄດ້ຮູ້ຈັກນຳເດີວ່າ ຄົນລະຄົນນະຄະ ໂດຍ ສັນບໍ່ໄດ້ມີໜີ້ ທກສ ເລີຍ ເລີຍເດີວ່າ. ອັນນີ້ໃຊ້ໜີ້ກຸ່ມວິສາຫະກິດເດີວ່າ ມີນາງລາວວ່າ ອັນ ຂ້ອຍຊິມາໃຊ້ຢູ່ ໄດ້ເງິນຄົນແກ່ຂ້ອຍຊິມາໃຊ້. ໃຊ້ຫົວມັນນະ ໃຊ້ ປີໜຶ່ງກໍໃຊ້ ວ່າມັນ ອັນນີ້ກໍມັນໜ້ອຍໄດ໋ນີ້ ຕົ້ນມັນລະ 1800 ອັນດອກ ຕົ້ນມັນໄດ໋ ໃຊ້ແລ້ວຊິມາໃຊ້ ໄດ້ເງິນຄົນແກ່ກໍມາໃຊ້. ໃຊ້ຫົວນີ້ປະໄວ້ນະ ວ່າ ຈັ່ງມາໃຊ້ເທື່ອດຽວ ວາງໄວ້. ໃຊ້ເທື່ອດຽວເດີ. ຍາມໃດໃຊ້ເທື່ອດຽວ ເພື່ອຊິໄດ້ເງິນ. ໃຊ້ນີ້ກໍໄດ້ ເອົາບໍ່ຢາກໃຊ້ ເພື່ອຊິໄດ້ເງິນມາ ໃຊ້ຫົວໄປ ກິນໄປນີ້ ການເງິນບໍ່ມີ ເປັນນ້ອງ ຢູ່ບໍ່ຢູ່ກໍຫາເລື່ອງ ຄວບຄຸມເຂົາ. ລາ. ຂາຍໄປໃນນີ້ເລີຍຈ້ະ. ຂາຍເລື້ອຍໆ.